መርሐባ ብኩም ሓይሳም ወሓይሳት መተቅብለት ተለቪዝዮን ኤርትርያ ናይ ዮም በርናምጅ ገለብ ደሓን። ባሕ ካህላት እግል ክሽቦ ዲብ ኩላ ኤርትርያ፣ አክልአይ ዲብ ፍዕል ንትናፋዕ እበ ህሌና አው ዲብ ፍዕል አክልአይ ልትረአ ሀላ ለከስስ እግል ልግባእ ቱ። ጋሻይና ምን ሐጋት ማጽእ ሀላ መንሱር አቡበከር ሽንክ ሓይለ ትበህል። ዲብ እሊ አርእስ እሊ ተውዴሕ እግል ለሀበና ቱ። መተቅብላትመ እተ ውቃት ለነህይበኩም ዲቡ፣ ተለፎናትኩም እንደ እተሰልኩም እግል ትሻርኮ ሰእያትና ዐባይ ታ። እሊ አርእስ እሊ እግል ክሉ ምጅተማዕ ለከስስ ሰበት ገብአ፣ መሻረከትኩምመ ክምሰል ተአትሐዜና ዲብ ነአትፋቅድ። አሰናይ ደሐን መጽአከ መንሱር። አሰናይ ደሐን ጸናሕኪ ከድጃ። ዮም ዓመት ባሕ ካህላት እግል ክሽቦ እብ ደረጀት ወጠን ዲብ ባርንቱ ትዘከረት፣ ወኩሉ ሸዐብ ምን ኤረትርያ ባሕ ምን ክሽቦ እግል ትግባእ ቱ ልትሸቀል ሀለ። ወክል ዶል ምን እንደጋግሞ ምሽክለት አለቡ መደረት ናይ ክሽቦ ሚ ታ ወአክልአይ ዲብ ዓፍየት ናይ አንሳት ልግባእ ወእተ ምጅተማዕ ለሀለ እለ ተእሲር እግል እባ እግል ነአንብት ሰልፍ። አይወ፣ ክመ ቤልክዩ፣ ለክሽቦ አዋልድ ወለት አንሰይት ምን አወል፣ ሐቆመ ዲበ ፈዓልየተ ወከማን ዲበ ናይለ በርናምጅ እንዴ አቴነ ምን ገብእ፣ አሳሰን ኖስ ምን አይ መጽአ፣ እበይ መጽአ፣ እንደ መጽአ ህዬ ዲብ እሊ ኩሉ ናይለ ዐዋዲነ ልግባእ፣ ዲብ ደያናትነ ልግባእ፣ ሐተ አለቡኒ፣ አካን አለቡኒ እግል ላይ ወዴ። እግልሚ አወል እንደ መጽእ፣ ምን መጽአ መስለ ቤልነ ምን ገብእ፣ ከለ ኢጣልይን አው ከማን ሮማዊን ለልትበሀሎ ለዐለው እተ ወቅት ለሀይ፣ እግል ከዳሚቶም ወዳይቶም አው እግለ ናይለ አመት ናዮም፣ እግል ኢትዝኔ፣ እግል ኢትዕመስ እንደ ቤለው ለወድዉ ለዐለው ቱ። ሐቆ ዲብ ብዕድመ፣ ዲበ አውሮበ፣ ሐቆ ላይ ወድየን ዲብ 12 ክፍለ ዘመን፣ እግለ አንስ ለዐስከር ለሰቦም ዶል ገይስ፣ ምስለ ብዕድ እግል ኢልዝኔ፣ አው ከማን ምስል ብዕዳም እግል ኢልስረቀ እንደ ቤለው፣ እግል መክርዔ አው ከማን ክመ ንዛም ላይ ለወድዉ ለዐለው ቱ። ዲብ ብዕድመ ሕነ መሰለን ዲብ ኤረትርየ ደውለትነ ምን ናይ ምስር አው ምን ፈርዖን ትመጽኤና፣ ዲብ ኩሉ ላይ ወዴነ ምን ገብእ መስለሐት አለቡኒ። ለመደረተ ህዬ ምን ሕማም እንደ አስተብዴና እስክ ብቆት ናይ ሞት ለበጽሕ ቱ። እደ እብ ለትፈናታ ላይ ርኤናሁ ምን ገብእ፣ እግልሚ ሚ ቱ ላይ ወዴ ቤልነ ምን ገብእ፣ መሰለን ክሽቦ ወለት አንሰይት፣ ለአወላይ ዲብ ላይ ወዴነ ምን ገብእ፣ ዲበ ሸረፍ ናያ አው ከማን ዲበ ናይላ ነጅሕፍ ሀሌነ። እግልሚ ዲብ ሐቅ ናያት ነጅሕፍ ለሌነ። እግልሚ፣ ሚ ቤልነ ምን ገብእ፣ ክትፈት ምን ነፍሳ ረቢ ለከልቀዩ እንደር ወርኬና፣ እግል ክእነ እግል ትግበእ፣ ክእነ እግል ትግበእ እንደ እምብል ለዐዋዲ እንደ እንተ ለጸንሐ፣ ወክመ ለቤልናሆም ከም ለወለትነ ክም ከዳሚት አው ከም አመት ለነሐስበ ህሌነ በህለቱ ምስለ ብዕድ እሊ ቃርናሁ ምን ገብእ። ተማም፣ ለመደረተ ህዬ ከፎ ተ? መደረቶ ደ ቤልና ምን ሕማም እንደ አስተብዴነ እስክ ብቆት ሞት እምብል ጸንሐና። መሰለን መደረት ናይ ክሽቦ አዋልድ አንሰይት እታ ቃለ ምን ገብእ እስክ ሰረን ሽን ከርዓ። ሰረን ዓደተን ክመ ለትሐዘ እግል ቲጊስ እግለን ኢቀድርኒ። ወሰረን ከማን ርኤነ ምን ገብእ ዶል ቀደም ህዳይ ለገብእ እትለ መሻክል እሊ ንኢሽ እንደ እንተ ለአድማይ ለገይስ ለህላ። ሰረን ወቅት ልምነ ለአድማይ ለገይስ እንደ አስተብዴ እስክ ደረጀት ሞት በጽሐ እግል ምዳማን ከደን እንደ ትከዓ ለሞተያመ ህለያ። ሰረን ላይ ወዴነ ምን ገብእ ከማን ዲበ ናይለ ናይ አዋልድ አንሳት ለዓደት ዲበ ሸህርየን እግል ትምጸእ ለወጅባ፣ ዲበ ህዬ እንደ ትከርዓ፣ እስክ ሕማም አው ከማን ሰሪ ህዬ ጸልዕ እንደ ገብአ ሐዮት እንደ አባ፣ እስክ ለኢለትሐዘ መሻክል ለሳደፈየን ሀለያ። ሰረን እስክ ምን ውላድ ላይ ወዴ እግልሚ ለጸልዕ እስክ ለዐል እንደ ጌሰ ርሕመን ዲቡ መደረት እንደ አምጽአ፣ ዲብ ውላደን መሻክል ለአምጽአየን ሀለያ። እሊ ወቀደም ውላዴቱ አው ቀደም እንደ ህዳይቱ፣ ዲብ ወቅት ህዳይ በጽሐነ ምን ገብእ ዲብ እሊ ብቆት ናይ እዴ፣ ዲብ ወቅት ህዳይ ሰረን እስክ ንየተን ለናስ ንየቱ እግል ልሕዘየቱ ላዝም፣ እትሊ ወቅት እሊ ኢመቅደረቱ እንደ ሐግለት፣ እስክ ዓይላት እብ ሰበት እሊ ናይ ክሽቦ ለተሓደገያመ ሀለያ። ወለ ምን ለሓልፍመ ምኑ እላይ ወዴነ ምን ገብእ፣ ሐቆመ ወለ ምነ ናይለ ህዳይመ ሐለፍነ ምን ገብእ፣ ዲብ ወቅት ውላድ ለመጽእ እጅረ። አጀኒት ጅነ 9 ሸህር ታምም ለህለ፣ እብ ሰበት እሊ ናይለ ክሽቦ መፍገሪ እንደ ሐግላ፣ ዲብ ሕክምና መጽአ ምን ገብእ፣ እብ ለትፈናታ ናይ ሕክምና ሰብ መቅደረት ሰበት ህለው፣ መሳዕደት ቡ እግል ትትሐን ቀድር። ዲብ በረ ለለወልደ ለዐለየ ወቅት ላኪን፣ አጀኒት ታምም እብ ሰበት እሊ ናይ ክሽቦ ለሐገልናሆም ብዝሕ ሀለ። እዘ ለክሽቦ ለመደረቱ ዲበ አንሳይት በይና ሌጠ ኢኮን። ዲብላ ውላድ ሌጣመ ኢኮን። እግላ ሐዳራመ ምሽክለት በቱ በለት ዲበ ዓይለት እግል ተአስስ ለሀለ ሙስተቅበል እግሉመ ለአዝዮ በለት። ኣይወ ቤልና ደ መሰለን ኦረ እናስ ኣው ከማን ሕፃን ለሀዳ ለእሲቱ ሐቆመ ኢትረይሐት፣ ሐቆመ ኢፈርሐት፣ ሐቆመ ግሩም ኢትሃጀካ፣ እግልሚ እሲቱ እናስ መወቀት ከፎተ ቤልና ምን ገብእ፣ እንተ ትሳሐቅ ወእንተ እግልሚ ንየት ሕቶም ለላ ይወዴ። ህተት በኬ ወህቱ ላይ ገብእ ሐቆመ ገብአ፣ እሊ ወቀት ተህዳይቱ። ሰሮም ኖሱ ለገበይ መትፈታሕ እንተ እበ እግሎም ከም መሻክል ለጀረቶም አለው። ዐውረቶም እግል ልስተሮ እንደ ልብሎ፣ መሻክሎም እግል ኢልፍገር ከደ እንደ ልብሎ ለተሓደጎም አለው። ሰበብ ሚት እንደ ትበህለው፣ ሰበብ ለኢልትአመር፣ አነ በስ እብ ኖሼት እንደ ቤለ ለተሓደገ አለ። ለሰበቡ ፊ ነሃያ አው ከማን ዲብ አክር ሚት ቤልነ ምን ገብእ፣ ላኪን ሰበብ ናይ ሚቱ እሊ ናይለ ክሽበ እቡ እግል ልግበእ ቀድር። እሊ ወቅት እሊ ዲበ ወቅተ መርዒና አው ከማን ዲበ ናይለ መርዓት ወመርዓዊ ለህለውቱ። ሰረን ወቅተ ህዳይ ሐቆመ ዕምስነ መጸ ህዬ ወቅተ ውላዴ ኦረ እናስ እሲቱ ደረጅ ብቆት መሻክል ወለ አድማይ ለልትከዐ ምነ እንደ ልርኤ፣ አው ከማን ውላድ አበ እግላ ምን ሕክምነ ዲብ ሕክምነ ትትረፈዕ እንደ ልብሎ፣ እብ ሰበት እሊ ናይ ክሽቦ እንደ ልርኤ እበይ እግል ልትረያሕ። እግልሚ ኦሮ እግል ልትረያሕ ሐቆመ ገብአ፣ ዲበ ዓይለቱ ምን ንኡሽ እስክ አቤሁ እግል ልትረያሕ በለቱ። ሰበት እሊ ለጸሌዕ ዲበ እሲት ወቅትየን ዲበ ወለት አንሰይት ልትበህል እንዲኮን፣ ዲብ ዓይለት ካምል፣ ዲብ ደውለት ካምል፣ ዲብ ኩለ ፍሮዕ ካምል ትለሳድፍ ለለ። አዘ ምን ገብእ ኩሉ ረአሱ ለክሽቦ እግል ልትረፍቱ ይኮን ለጅህድ ገብእ ለሀላ። ሐቆ ሳደፋ በህለት ቀደም 15 ሰነት ገለ ለተሃደያ ክነ መሻክል ለበን እባ ምሽክለተን እግል ኢልእዘማ፣ ሐል ክምሰል ሀላ፣ ደዋ ክምሰል ሀላ፣ ዕላጅ ክምሰል በን እግል ለአምራ ሚ እግል ቲበለን ተሐዘ። እዘግ ዲብ እሊ መሰለን አወለን ለአወላይ ኢግብአቱ ቱ። ወገብአ ምን ገብእ ህዬ ምን እሎም መደ መሰለን እብ ኢአምር እብ ንየቼቱ እብ ኖሼቱ እንደ ልብለ ልትሓደገ ለህለያ፣ ዲብ ሕክምና እብ ሰብ መቅደረት ሐል እግል ልግበእ እለን ከም ቀድር፣ እግልሚ ለክሹብ ለህላ፣ ለሽፉጥ ለህለ እንደ ትፈተሐ፣ እሲት ወእናስ ከም ምራዶም ለልረኩባ ወከማን ንየቶም ለተአሙማ አግቡይ ከም ሀላ እግል ልስእሎም ቀድር። ካሊእ ምስሉመ ላይ እንደ ወዴከ፣ ምስሉመ ሚ እግል ኢበል ልቀድር አና፣ መሰለን፣ ዲበ ወቅተ ውላዴማ ዲብ ሕክምነ መጸት ምን ገብእ፣ ለክሹብ ለሀለ አው ከማን ለአካነት ለሽፍጥት ለህሌት ለእንደ ትፈተሐት፣ ጅነ እብ ገበይ ራትዕ እግል ልፍገር ከም ቀድር፣ ወላ አድማይ እግል ኢሊጊስ ህዬ እብ ሕክምነ መሳዐደት እግል ልግበእ ከም ቀድር ህዬ እሎም ህዬ እግል ዲብ ቤት ለገብአ ሸይ እግል ኢልባስራ አው እግል ሐል ገብአ እንደ ቤላያ ምን ባተኮት እግል ለትሓፈዛ ክምሰል በን በለት። አይወ፣ ዲብ ቤት ጀረበየ ምን ገብእ ለአድማይ እግል ልብጠር ኢኮኒ። ኢበጢር አድማይ ሀላ። ኖስ እስቀይ ለትፈተሐ ዲቡማ እብ ሰብ መቅደረት ለትሐዜ። አየ እት ለአስራር ናይለ ደም ለብዙሕ ለአድማይ ለልክዔ ወእግል ልብጠር ለኢቀድር፣ ሐቆ ኢበጥረ ህመ ትወደአሉ፣ ዲብ በዓል መቅደረት ዲብ ሕክምነ ሌጠ እንዲኮን፣ ዲብ አይ ብሩር አው ዲብ ቤት እግል ልዴሀ ለቀድር ሓጀት ኢኮን። እግል ልቅረባ ሀለበ። አዘ መብዝሑ አው ብዝሓም ሀለው ናይ ክሽቦ ናይ አንሳይት ወናይ ወድ ተብዓት ክም ሐተ ለመስል ዲቦም። ከከፎት ለፈርግ ወድ ተብዓት እግል ልትከሸብ ሰበት ኢመንዕ ወልትናየት እግል ልትከሸብ ክምሰል ቡ። ከከፎት ለፈርግ እግለ ሐተ ለመስል እቶም። አዘ መሰለን ዲብ ናይ ወለት አንሰይት ቤልነ ምን ገብእ፣ ለእንወርክዩ አው ከማን ለሓጀት ለክሽበ ልትበህል ለላ፣ ጅወ ዲበ ነፍሳት ለጀረ ለሀላ። ምን እለ ለቲራይ ለልቡለ ለህለው እንደ አስተብደው፣ ምን ሻፈጦት እንደ አስተብዴካ፣ ኩሉ ዕሙመን ዲብሚ፣ ዲበ አማክን ለአስራር ብዙሕ ለብዲቡ፣ ዲበ ነርቭስ ብዙሕ ለብዲቡ፣ ዲበ ብቆት ለጀሬ ዲቡ ትለሀላ። ናይ ተብዓት ላኪን ጅልድ ምን በራቱ። ዲበ ናይላ ዓፍየት ዲቡመ ላይ ወዴነ ምን ገብእ ናይ ተብዓት እግል ልትወርክዮ ተለቡ። እግልሚ ምስል እለ ደለ ወቅት ምስላ ሕማማት ለበዝሕ ለላ፣ HIV ለሀላ፣ ለመጽእ ለሀላ፣ እግልሚ ኢትወርከ ምን ገብእ ምነ ለትከሸበው ውላድ ለኢትከሸበው ናይ ብዙሕ HIV እግል ልሕመሞ መቅደረቱ ብዙሕ፣ ቅሉዓም ቶም። ብዙሕ ቅሉዓም ቶም። እግልሚ ቤልነ ምን ገብእ፣ ለጅልድ ኢትወርከ ምን ገብእ፣ ምስለ ለገብእ ናይለ ጅማዕ አው ከማን ምስለ ለገብእ፣ ምስለ ወለት አንሰይት ወተብዓት ለሳድፍ ለህላ፣ ለህላይ፣ ለጅልድ ዲቡ ለወሳኻት እግል ልጽበጥ ቀድር፣ ወላ እስክ ለቫይረስመ ዲቡ እግል ላይ እግል ልግበእ ቀድር። ሐቆ መትከሸበ ላኪን፣ እሊ እንደ እብል ላኪን፣ ክሽበ ውላድ ተብዓትማ፣ ዲብ አይ፣ ዲብ ሰብ መቅደረት ዲብ መራክዝ ዓፍየት። ዲብ እግል ቤት መእደይ፣ እግል ልግበእ። መሰለን ዲብ አቅሊምነ፣ ዲብ አቅሊም ዐንሰባ፣ አይ መርከዝ ዓፍየት መኮሽባይ ናይ ተብዓት ለከሽቦ ምነ ወካይል፣ ምነ ሐካም ሕክምና አው ምነ ናይለ አባላት ለሕክምና ለከሽብ ወእበይ እስሉብ ከም ከሽብ፣ ከፎ ከም ከሽብ ለደርሳ ሀለ እግሉ። እለ ዲበ ሕክምና እንደ ከሽብ ለአስራር ደም አዩ ቱ ለለአፈርህ ወሚ እንደ ወዴከ ተአበጥሩ፣ አድማይ መጸ ምን ገብእ ሚ ትወድዩ ወእበይ እስሉብ ህዬ ልትከሸብ እንደ አመረው፣ ለበረ ለገብእ ለለክሽበ ላይ ተብዐትመ መደረቱ ሀለቱ። ላኪን ለፈርግ ናዩ ዲብ እላይ ወዴነ ምን ገብእ፣ ክሽበ ወለት አንሰይት ወክሽበ ተብዐት ዲብ ሕድ ለልትቃረን ኢኮን። እት እግር ገበይነ ለገብአ ለልአከሽብ እግል ወድ ተብዐት ዲብ ሕክምና እግል ልምጸእ ቡ። አይወ፣ እግልሚ እት ከም አጀኒት እት ከማን እንደ ልትከሸበ ለሞተው ዐለው። እግልሚ ዲብ ብሩር እንደ ከሽበዎም ለመሻክል ለሳደፈዮም፣ አው ከማን ደሞም በጢር እንደ አባ ሕክምና እንደ ኢበጽሑ ለሞተው ዐለው። ተማም። እለ ክሽቦ አንሳይት እብ ቃኑን ምን ልትመናዕ ዝያድ 13 ሰነት ገለ ዋዲ ሀለ። ላኪን ክሉ ረአሱ ባጥራ እንደ እምበ ህዬ ይእንሰክብ ሰበት ኢባጥረ። ዲብ እላ ከፎ ገይስ ሀላ እግል ትሽራሕ ግና። አይወ፣ እደ መሰለን ዲብ ቃኑን እደ ውዛረት ዓፍየት ሕና ለእምብላይ ወድያ ተውዕያት፣ አትአምሮት ወአትፋቀዶት ወኩሉ ድሩሳት ለነህይብ ቱ። እተ ቃኑን ላይ ወዴነ ምን ገብእ፣ ሸዐብ ኖሱ ቱ ላይ ወዴ። ሀለው መነዘማት ወለ ሸዐብ ኖሶም ለቃኑን ላይ ወደ ዲብ ለሰልዐብ ሸዐብ ኖሱ ቱ፣ ወላ ለለትሐዜ ለትፈናተ ዲበ ሸዐቦም ምን ውዛረት ዓፍየት ልትመጽእ ለልእከት ለልትሐላልፉመ ህቶም ኖሶም ቶም። ዲብ እለ እደ መሰለን አቅሊም ዐንሰበ ዲብ እላይ ወዴነ ምን ገብእ፣ ቀደማ ለቃኑን እላይ ወድየትነ እደ መሰለን ዲበ ክማ ዲብ ምልቡል ንርእየ ለህሌና፣ ዲበ ናይለ ሱረት ለንርእየ ለህሌና፣ እለ እዴ እኩብ ለአዳም ሽዐብ እኩብ እንደ ህላ ተውዕያት እንደ ገብእ እትላ ዲብ እሊ፣ መሰለን ዲበ ብዕድማ ለትፈናተ እዴ ዲብ እበ ደረጀት ናይ እደ መሰለን እምብል ጸንሐና፣ ማዕሌሽ፣ ዲበ ለወቀት መደረት ዲበ እምብል ጸንሐና። እስክ ብቆት ዲብ እልኪእነ ለአጀርየን ዲበ ናይለ እማትና። እደ ዲበ ናይለ ለትፈናተ አብ ላይ ዲበ ብሩር ዲብ ኩለ አማክን መራሕት ዴንያት እደል ግንሐድሊ እሎም መወድ እለው መንፈዓት ከም እየለቡ፣ መስለሐት ከም እየለቡ እንደ ትፋሀመው ለደረጀት ግልብ ጠርብ እንደ ልብሎ ወእሎም ህዬ ወካይላ ናይላ ዓፍየት ዲበ ለትፈናተ ብሩር ለሸግሉ ሀለውቶም። እለ ህዬ መሰለን እትለ እዴ እብ ደረጀት መሰለን ዲብ እለን ይምጻእ። ምን ተሐት እንደ እስተብዴነ እስክ ለዓል ግስነ ምን ገብእ፣ እብ ዐድ ዐድ እሊ ክሽበ ግልብ ጠር እንደ ቤላ ለዐድ ግልብ ፈህም ቡ። ከፎ ግልብ ፈህም ቡ ቤልነ ምን ገብእ፣ ለእስረት ግል ትፈህም ቡ አወል። ለእስረት ሐቆመ ፈህመት ሌጣታ፣ ኩላ ምን ንኡሸ እስክ ዐቢሃ ተብዐታ ወአንሳ እግል ልፍሀም ቡ። እሊ ፈሀመ ምን ገብእ፣ ሐረ ምን ነዴ ዲበ ዐድ ንትወቀል። ለዐድ አመረ ምን ገብእ፣ ዲበ ምዴርየት፣ ዲበ እዳረት ደዋይሕ፣ እስክ እዳረት ደዋይሕ፣ እዳረት ደዋይሕ አመረ ምን ገብእ፣ ለምዴርየት። እዘ ዲበ ይሚት ቤልነ ምን ገብእ፣ ናይ ይሚት ለኪን ንብል ሌነ፣ እግልሚ ኦሮመ እግል ይትረፍ ምን፣ እግልሚ ለሕና እስክ ረአስና ቀደም ነሄርር ህሌነ እንደ እምብል፣ ሐቆ ኢፈህመው ዲብ ምግብ ተሓበረው እድና፣ ሐቆ ኢፈህመው ዲብ እተ ቀበቶም ረከበው ምን ገብእ፣ ረአስና ቀደማ፣ ረአስና ግራማ እግል ኢነቅብል። እትላ ኒበ ናይለ ቃኑን እንደ እምብል ለደ ለሸዐብ ኖሶም፣ እግልሚ ሰሩ ለፋህማ ወሰሩ ለፋህም ናዩ ድሕር ለቤላ አው ከማን ልድህር ለቤላ ዲቦም ለሳድፍቱ። መሰለን ዲብ ምዴርየት ሐጋዝ ደ ቀደም ከም ሰነት ምን ለዓል 226 ዲብ ቃኑን ለቀርበው ዐለው። ምን 140 እስክ 148 ለትፈናተ እግልሚ ሸዐብ ኖሱ እግልሚ ዲብ እብ ውዛረት ዓፍየት ለትቀረመ ኢኮን፣ እብ ውዛረት ዓፍየት ለትረከበ ኢኮን። እሊ ሸዐብ ኖሱ ምን ኖሱ መስለሐቱ መደረቱ እንደ አመረ ዲባ ክእነ ወደ ህለው እንደ ቤለው ዲብ ቃኑን እንደ አቅረበዎም ለለትፈናተ እብ እጅራም ናይ ስጅን ልግባእ፣ እብ እጅራም ናይ ቀራመት ልግባእ ለበጽሐው ዐለው። እሊ ሚት ለርእየከ ለሸዐብ እተይ ደረጀት ባጽሐ ለርእየከ ሸይት እሊ። አደ እቢል ደረጀት እለ ህዬ ዲበ ናይ አቅሊም ዐንሰበ ደም ባጽሐ መሌነ እምብል ክለ ምዴርየት ህለ ያላ ምን ክሽቦ ሕር ለበጽሐ። እብሚ እብለ እስሉብ እሊቱ ምን ቤት እንደ እስተብዴነ ቀርየት ለኖሳ ሐረ እዳረት ደዋይሕ ለ ሐረ እተ ምዴርየት። አደ ለክል እለን ላኪን ቀደምመ ሕርየትማ ዲበ ናይለ ብሩር ናይለ ሰውረት ለዐለት እታ እለ አምር ናይ እሊ ምነ ብዕድ ምዴርያት ሽወየ ዐለ እግለን። እግልሚ ለአምር ናዮም ሽወይ ውቁል ጸንሐ ወለሸዐቦም ህዬ ምን ምስለ ናይለ ጻብጣም ህሌና ድቁብ ምልቡሉ አደ ምን ዐድ ዲብ ዐድ ዲብ ዐድ እንደ ወዱት እለ እብል እስሉብ እሊ አየ ክልአደ መሰለ ምዴርየት አስማጥ ወምዴርየት ሀበሮ እለ ሀበሮ ሐቴታ ወእለ ምዴርየት አስማጥ አደ እት ሑራት ለህለያተ። አዘ ለታልያ ህዬ ለህልያ? ለለታልያ ደ መሰለን ሐልሐል ወዐተክሌዛማ ዲብ ቅሩብ ሀለያ እግልሚ ምስለ እግልሚ ተቅይም ዲባ ሐቆ እንደ ትነስእ ሰበት ገይስ እበላ። ለብዕዳት ምዴርያትማ ሸቅየ ይሀለየ በህለት ኢኮን። ህተንመ እበ ቀደረተን ምን ሰነት ዲብ ሰነት እብ ለትፈናተ እላይ ሸቅየ ሀለየ። መሰለን እዴ ዲብ አቅሊም ዐንሰባ ምን ዲብ እለ ኩለን ለላይ ወዴነ ምን ገብእ ዲባ ናይ ደረጀት ደውለት ምን 95 እስክ 2010 ለዐለ ደረጀት ክም ንርኢ ለህሌነ ምን ለዓሉ እስክ ተሓቱ ክልኤ ከም ነቅስ ከም ሀላ ቱ ለልርኤና። እለ ህዬ እት አቅሊም ዐንሰበ ሕና ካልኣይት ደረጀት ህሌና ምና እግልሚ ቀደሜና ለህሌት አቅሊም ምግብ ሌጣ ተ ለህሌት። ሕነ ህዬ እሊ እግልሚ ከፎ አምጸናሁ ቤልነ ምን ገብእ ሰበ ሸጌነ ሌጣ ቱ። ጅህድ ናይ ጅህድ ናይ ሚ? ናይ ሸዐብ። ሸዐብ ሐቆ አትአመራ ጅህድ ናይ መን? ናይ ለትፈናተው። ናይ ትፈናተው። መሰለን ዲብ ምን ተሐት 5 ሰነት ለሀለያ ዲበ ለገብአ ምን ሰነት ዲብ ሰነት እክልኤ ከም ነቅስ ሀላ ንርኢ ለህሌና ቱ። ቅሩብ ዲብ ባሕ ግን ቅረብ ሸጋም ሀሌና። ፍዕለን ሰእየት ዐባይ ብነ እግልሚ ክመ ለሸዐብና ለፋህም ለሀላ እግለ ለኢፋህመ ላይ ወደ ምን ገብእ፣ ማ እንሻላ እግል ንብጻሕ እንቀድር። እዘ ፍንቲት ለጅነት ሀሌት እግል ክሽቦ እስክ በደ ለትጻገም። እዘ ለጅነት ከፎተ ለተክዊና ወአክል አይ ትሄርር ህሌት ገጽ ቀደም። አይወ፣ እለ ለጅነት እላ 15 አንፋር ለትከወነት ተ። እለ ምን ደውለት እንደ እስተብዴት፣ ዲብ አቅሊም፣ ዲብ ምዴርየት፣ ዲብ እዳረት ደዋይሕ እንደ ቤለት ምን ለዐል እስክ ተሐት ክሪት ለህሌት ተ። ወተክዊነት ናያ ቤልነ ምን ገብእ፣ ለመስኡለ መሰለን ዲብ ምዴርየት መጸነ ምን ገብእ፣ መስኡለ ምዴርየት ለመስኡል ናይላ ለጅነት ተ። ናይላ ለጅነት። መስኡል ናይላ ዓፍየት ዲበ ምዴርየት ለህላ ወካልኣዩ ህዬ እሎም ለከታብ ወላ ካልኦዩ እንደ ገብአው ላይ ወዱ። እተኪነ እንደ ገብአት፣ ፍሩዕ ጀብሀት፣ እትሓድ እንሳእ፣ እሎም ናይ እትሓድ ሸባብ፣ እሎም ናይ ሕርሻ፣ በህለት እሎም ናይ ለውዛረት ዝራዓት፣ ሜርሐት ደያነት፣ ለትፈናተ ክእነ እንደ ልብል፣ እስክ ናይ እሎም ናይላ ሽኡን ናይ ውዛረት ዐመል ወራዕየት እጅትማዕየት። ውዛረት ዐመል ወራዕየት እጅትማዕየት፣ እስክ እሎም ሀለው ዲባ። እሎም እደይ 15 ከምክም። ምነ እዳረት ደዋይሕ እንደ እስተብደው ለእስል ዐል ወሽቅሎም ሐቴ ቱ። ወእሊ ክድመታት ለእምብሎ ህሌና ውዛረት ዓፍየት በነ ለወዴቱ ኢኮን። ህቶም ምን ሸገው ዲቡ ላሊ ወአምዕል ሰበት ፈደበው ዲቡ እሊ ደረጀት ባጽሓም ሀሌነ። ምን ኩሉ ለትከወነ አንስ በቶም ወተብዐት በቶም? አይወ፣ ለትከወነት እግልሚ አንሱ ወተብዐቱ ምስል ትጅህድ ላይ ወደል። ተማም፣ እግል መተቅብለት ተለፎን እግል ነህቦም፣ ሓይሳም ወሓይሳት መተቅብላትና ለነህድግ ዲበ ህሌነ አርእስ ባሕ ከህላት እግል ክሽቦ አክል አይ ዲብ ፍዕል ልውዕል ሀላ ለከስስ ቱ። ጋሻይና መንሱር አቡበክር ምን ሐጋት ለመጽእ ሰኣላት እግል ልብለስ ዶሉይ ሀላ። ዕልብ ተለፎንና 12 24 54 ወ12 24 74 ቱ። እግል እድገመኩም 12 24 54 ወ12 24 74 እንደ እተሰልኩም እግል ትሻርኮ ትቀድሮ። ተማም፣ እብ ቃኑን ምን ገብእ ምኑዕ ሀላ፣ እብ ዲን ምን ገብእ አካን ክምሰል አለቡ እኩድ ሀላ። እዘ ለተርፈና ለቀደም ጋይስ ለሀላ የምክን ሐር እግል ለአቅብል ህዬ አክል አይ ዱሉያም ሀሌና። መሰለን እበ እምብል ጸንሐና ዲበ ምዴርያት ለደሐረያ ሕር ምን ክሽቦ ወለት አንሰይት ለቤለየ እምብል ጸንሐና ዲብ እለን ናይ እለን ምዴርያት ግረ እግል ኢለአቅብል እደ ሕነ አትመምነ እንደ ቤለ ባጥራም ይሀለውኒ። ኩሉ እሊ ሸቀ ህለው እግልሚ እሎም እደ ወለ ክምሰሉ እሊመ እሊ ለያፍተቶም ልትከሎ መድሐር ሊደው ሸዐብ ለትፈናተ ላይ ውሊደ ላኪን ለአዳም እግልሚ ኦሮት ክልኦት ምን ብዕድ አማክን እንደ መጽአመ እግልሚ ሓጀት ሐቆ አስተብዴት እግል ኢትልዔ እግል ትራቅበ ብከ። ደሐርናመ እንደ ቤለ ለእክሩዳም ይሀለው፣ እጉስያም ይሀለውን እሎም ናይለ ምዴርያት። ሚ ወዱ ህለው? ጅህድ ወዱ ህለው፣ ተውዕያት ወዱ ህለው፣ መደረቱ ዲብ ለትፈናተ አማክን ለአፍሁመ ህለው። ለአፍሁመ ህለው ወለ ለትሐዜ ህዬ ድሩሳት ለህይብ ሀለው። ዲብ ኤርትርያ እግል አስረቶት ክሽቦ ለጅነት ዐባይ ህሌት፣ እለ ከፎ ክም ከወነት ሐበርከነ። እዘ ለሰእየት ዲብ ሰነት 2030 እሊ ክሽቦ ለልበህል ምን እለ ዐለም እግል ልብዴ ክሽቦ ናይ አንሳይት። ሕና ዘል እንበጽሖ ከፎቱ ለመካይድና ወአክልአይ ደማነት ብና ዲብ 2030 ኤርትርያ ሑር ምን ክሽቦ አንሰይት ተ እንደ እምበ እግል ነአውጅ። አይወ፣ እግልሚ እግል ንብጻሕ እንቀድር፣ እግልሚ ሕና 2007 አስተብደላ እሊ ዲብ እሊ ቀዋኒኑ አይ ሓጀት 13 ሰነት ዋድል እንብል ህሌን። ዲብ እሊ 13 ሰነት ለግስናሁ ተቅይም ሐቆ ነስአና፣ እግል ንብጻሕ እንቀድር። ቀደሚሁመ እንበጽሕ እንብል። እግልሚ ሚ ቤልነ፣ ላኪን ክመ እንሸቂ ለዐልነ አው ምኑ ወለዐል እግል ንሽገ ብነ። መሰለን መን ቱ ለሸጌ? ኩሉ ሸዐብ ኤርትርያ። ኩሉ ሸዐብ ኤርትርያ ቀንጸ ዲቡ ምን ገብእ፣ ኩሉ ሸዐብ ኤርትርያ ጅህድ ወደ ምን ገብእ፣ እሊ ደረጀት ለልትበሀል ለህላ ቀደሚሁመ እግል ንብጻሕ እንቀድር ክም እብል። ዲብ እሊ ላኪን ለትፈናተ ሓጃት ህላ። ለእምር ሸዐብነ አመሮቱ ሌጠ እንደ ኢገብእ፣ ምን ኩሎም ለሸዐብመ ለከስሶም ትጃህ ህለ። መሰለን ሸባባት ዲቡ እላይ መጽአነ ምን ገብእ፣ ለለሀደ ለሻብ ቱ። ወተትሀደ ህሌት ሻበይት። እሊ ለለሀደ ለሀላ ለሻብ፣ አነ ለእትከሸበት ኢተትሐዜኒኒ። እግልሚ ለእጅራም አው ከማን ለብቆት ዲበ ለጀረ ለሀላ፣ ለመሻክል ዲበ ሳድፍ ለሀላ፣ ወላ ተዓብ ዲበ ለመጽእ ለሀላ፣ እሊ ልትረአዩ ሀለ ምን ገብእ፣ እግልሚ እሲቱታ፣ እም አጀኒቱታ፣ እም ዕያሉታ፣ ወፈታይቱታ፣ ወሸሪክ ሐያቱታ፣ እላ እግልሚ ተትዕብ፣ እግል እሰሐቅ ምስላ፣ እግል እትሃጀክ ምስላ፣ ንየቼ ምስለ እግል አትመም ብዬ። ሰበት እሊ፣ እለ ወለት እላ በደል ከሸበት ለኢትከሸበት፣ እሊ ተዓብ ሐቆመ ሀለ ዲቡ፣ ኢትከሸበት ተትሐዜኒ ሀሌት ቤለ ምን ገብእ፣ ምነ እንገይሱ ለህሌነ ከማን ምን ለዐል እግል ንሄርር እንቀድር። እግልሚ ቤልነ ምን ገብእ፣ ህቱቱ ለለሀደ ለሀላ። ለለሀደ ለሀላ ሐቆመ ለንየቱ ለኢትከሸበት ለመሻክል እንደ አመራ ሐቆመ ቤላ ለእግልሚቱ። መብዝሑ ዲበ ለኢፈሀመ አው ከማን ብሩርነ ላይ ወዴነ ምን ገብእ፣ ለእግልሚቱ ለክሽቦ ቤልነ ምን ገብእ፣ ንየት ለናስ እግል ተአትምም እግል ትፈራ። እግሉ እግል ትገርም እንደ እግል ትገርም እንደ ቤለው ልብሉ። ላኪን እግል ትገርም ሌጠ ኢኮን። ከም መሻክል ሳድፍ ሀላ። አዘ መብዝሑ ለሸዐብና ላይ ወዴነ ምን ገብእ፣ ምና ለሳድፍ እንደ ልርኦ፣ ምነ ድሩሳት ወለዐል ለሳድፍ ሐቆ ረአው፣ መረ ለደንግጾ ምኖም፣ እክል እሊ ብቆት ሀለ ብዲቡ አው ከማን ሳድፍ ዲቡ መስለነ ዐላመ ለቤለው ሀለው። አዜ ኩሉ ሸዐብ ኤረትርያመ ጅህድ ሊዴ እግል ልሽቀም እንደ እምብል፣ ለአወል ላኪን ምን ለዐል ኩሎም እጅህዶ እብ መቅደረቶም ልግበአ፣ እብ ደረጀቶም ልግበኦ፣ እብ ንየቶም ልግበኦ፣ ሸባቦት ዲቦም እግል ኢበል እቀድር አነ። ለስቅራት ናይ ዮም ዓመት ኖሱ ደቅብ ሸባባት ንትነፋዕ እቡ ተ ለትብል፣ ወዲብ ሸባብ ቱ ለርክዝት ለህሌት። አዜ መይት ለሀላ ለመደረት ለትገብእ ዲብለ አንሳይት ተ። ወእንደ ሐብዐት ለተአከሽብ ካልእ አካን እንደ ጌሰት ለተአከሽብ ህዬ ለአንሳይት ተ። ከዲብለ እግል ሚ ቱ ክምሰሉ ገብእ ለሀለ፣ ዲብለ አንሳት ዝያድ ሽቁል ለአትሐዜነ ሀላ በህለት ቱ አክለ እንሸቄ ዲቡ ህሌን። አይወ፣ እግልሚ ለአንሳት ዲበን ሽቁል ብዙሕ ለትሐዜነ ሌጠ ኢኮን፣ ለፍሃም ቱ። እግልሚ ሐቆመ ወደ ሀላ፣ እሊ ኩሉ አምር ይሀለ በህለት ቱ። መሰለን ኒበል፣ እኬነ ናይ ውላዱ ለለሐዜ በለቡ። እለ እም ለአክሸበት ወቅተ ውላዴ፣ አው ከማን ወቅተ ለአድማይ እም ወለተ እንደ ገይስ፣ ወለተ እንደ ሐመት እንደ ትትዕብ ዶል ትርኤ፣ ትጥዕስ እኮ። ላኪን ሚ እሊ ብቆት ጀረ ኢመስላነ ተ። ለወቅት እንደ ትትከሸብ፣ ለወጀዕ ሐቆ ወለክሽቦ ለሐልፍ፣ ወለወለታ ትሰተር ወትትአከብ እንደ ገብአት ተ ለትረአየ። ብዝሓት እማት ሀለያ፣ ክእነ ምን መስለና፣ ምሽ ዲብ ወለትና፣ ዲብ ጄራነ ወዲብ ዐድነ ወለ ዲበ ለነአምሮም፣ ሕደገ ወዲብ ኢነአምሮ ዲብ አባይናማ ወኢወዴናሁ ለልብላ ሀለ። አዘሚ ብኒበል እንቀድር ዲብለ ለፍሃም ቱ። ዲብ ክል ክና ለእጅረ ቀድር ዲብ ፍሃም ቱ። አዜ ለእማት እግል ልፍሀማተ ለበን። አዜ መብዝሐ መረጠቴ ዲብ እለን ድሩሳት ለሐድረ ይሀላኒ፣ ከማን ሳትፈ ይሀላኒ። ለድሩሳት ከማን ዲበ እማት እንደ ዳቅጣ በጽሕ ይሀለ በህለት ቱ ሐቆማ ጀረ ሀላ። ላኪን ምስለ ናይለ በዲር ሐቆማ ቀየምናሁ፣ ከማ ምስለ ናይለ በዲር ሐቆ ጃገርናሁ፣ እምበል ሐሰ እዴ ብዝሓት ኖሰን ክእነ መስለና እንዴ ይዐለ እንዲኮን፣ ረቢ ለኖስ ለዐፌና፣ እበ ሕነ ለነአጀረ ዲበን ዐልነ፣ እበ ሕነ ለእጅራም ለእንወደ ዲበን ዐልነ ለቤለያ ብዝሓት ሀለ። እም ወልዳት ወእም ኮሽባት ለዐለያ እንደ ፈሀመያ ለመደረት እንደ አመረያ ክምሰል መደርሳት ለጋብአያ ሀለያ። እሊ ክምሰሉ እግል ለአተላለ፣ መሰል ሰኔት እንደ ገብአያ እግል ለአድርሳ ሚ ጸገም ገብእ ሀለ፣ ከፎ ሚ ሰዳይት ገብእ ለን አው ሚ ተውዕየት ገብእ ለን፣ እግል ልትናየተ ቀደም እንደ መጽአ እግል ልሽረሓ ኖሰን ለጀረበያ ሀተ። አይወ፣ መሰለን ዲበ ናይላ እም ወልድ ለዐለያ አው ከማን ዲብ እለን ናይ መኮሽባት ለዐለያ በዲር ክመ ነአምሩ ግሩሽ ተነስእ ለዐለያ። ሐቆ አክሸበያ፣ ሐቆ አውለደያ ግሩሽ ነስእ ዐለያ። አዜ ግሩሽ ነስእ እንደ ህለያ እግልሚቱ ናይለ ሸቀያሁ ትነስእ ዐለያ። ሚ ከም ጀረ ላኪን ሐቆሁ ክል ሕድ ደሌ ዐለያ። አዜ ላኪን ዲብ ውላደን፣ ዲብ ወለተን፣ ዲብ ወለት ሑሀን እንደ ጀረ፣ ለጀረ ለሀለ እብ ዕን ልርእያ ህለያ። ወላ ለገብእ ለህለ እብ እዘነን ሰምዓ ህለያ። ምን እለ እብለ እተያት ለትመጸነ ለዐለት ግሩሽ ምነ ላቱ ትርፈተ ተሐይሰነ፣ ሕድገተ ተሐይሰነ። እግልሚ አዳም እንደ ቀትለያ ከም ነስእ ዐለያ ለአመርያ ዐለ። ሰበት እሊ ሕነ እንወዲ ለዐልነ እኩይ እንወዲ ዐልነ። ለእንወዲ ለዐልነ ህዬ መስለሐት እንደ ኢገብእ መደረት ሰበት ጀረ ዲበ ዐለ። እግል ልትረፍ ቡ እንደ ቤለያ ኖሰን አነ እግል እክል እለ ለአክሸብክወን ዲበን ለወዴኩ፣ ዲበ ሕቁቅ ናየን ለአጅሐፍኮ፣ ዲበ ናይለ ዓፍየተን ለእጅራም ለወዴኮ፣ እንደ ኢአምርቱ እንደ ቤለያ እብ ኖሰን እንደ ቀንጸየ ለትሃገየ ዐለ ሀለያ። ሰበት እሊ አዜ ህተን ለሸዐብና በደል ክምሰል ናይላ እተ ወቅት ለበዲር ክእነ ወዲ ዐለ እንደ ቤላ በደል እብ ድቁጣት ጸብጠን እንደ አትአመረየን አው እንደ አፍሀመየን ከማ እግልሚ ኦረ ወዲ ለዐላ ውደእየ ወለቻ ሐቆ ቤልካ እለቱ እሊ እኮ ሰኒ ኢኮን። ንሕና ወዲ ዐልነ እብ ከረጥ ንወዲ ዐልነ። ሰበት እብ ከረጥ ንወዲ ዐልነ ዲብ ዓፍየተን፣ ዲብ ለትፈናተ፣ ዲብ ውላደን፣ ዲብ ሐያት አው መናበረተን ጸገም እንከልቅ እግለን ዐልነ። ሰበት እሊ ምነ መትከሻበ ኢመትከሻበ ለሐይስ እንደ ቤለየ ዶል ለአፍህመ ለሸዐብ ህዬ ህቶምመ አመረዉ። ግሩሽ ለነስኡ ለዐለው ሐቆ አመረዉ፣ ሕድገቱ ተሐይስ እንደ ቤለ ብዙሕ እላ እግል ኢቀድር። ሰበት እለ ለትፈናተ እማት እግል ልትረከበ ለወጅበን፣ አዜ ብዙሕ ወቅት ለሐዘ ምኒና ሀለ እንዲኮን፣ ራክባመን ለህሌና ተውዕያት ለህብየን ሀልቤ ህሌ ኖሰን፣ ለራክባመን ለይህሌና ላኪን ለሸዐብ ኖሱ ዲብ ጄራኑ ለህሌት ወትአካኑ ለህሌት እንደ አመራ እትሊ እግል ትሻርክ ግል ይደቡ። እዘ ለክም ምስምሳ ለአክሸቦት አንሳይት መናፍዕ ብእቱ እንደ በህላ ለክም ምስምሳ ለቀርብ ሚቱ ወመቃብለ ሄነ ለአማን ከፎ እግል ትሽረሐ ትቀድር። ከመስለሐቱ ሚቱ፣ እደ መሰለን ልብሎ ህለው ሰሮም እግላ ንየት ለተብዓት አንስ እሉ እቱ እግል ትርያሕ ልብል። ላኪን ህቱ ልትርያሕ ያላን። ሲቱ እንደ ትትመጸጽ፣ ህቲቱ እንደ ትትወጃዕ፣ ወእድማይ እንደ ገይስ ምና፣ ወጅናሁ ለ9 ሸህር እግል ውላድ ለዳም ለህዴ። 9 ሸህር ለተዓመሳ አው ከማን ዲብ ርሕም ለጸንሓ፣ እብ ሰበት ክሽቦ እንደ ከስሩ፣ አይቲ መስለሐቱ። እግልሚ ኢአመሮት ሌጣቱ፣ ገበይ ለራትዓት አምራመ ይሀለውኒ። እንዲኢኮን፣ ኦሮት ክልኦቶም ብዝሓም ኢኮን ላይ ወዴ፣ ለኦሮት ክልኦት ለክኢነ ልብለ ህለው፣ ላኪን ለመስለሐት አምራመ ይሀለውኒ። ከም እንደ ተሀደያ፣ እብ ሰበት ክሽቦ ምን ብእሰን ለትፈንተያ አለ። እግልሚ፣ ህተ ኢቀድረቱኒ፣ ህቲ ላዝም ከም እሲት እግል ሕዘያቱ፣ ወህተ እሲት እግል ትግበእ ኢቀድረትኒ፣ ለመጸት ኢቀድረትኒ። እብ ኔት ኖሼት እንደ ቤለ ለትፈናቴት፣ እግልሚ ተቤለ ምን ገብእ፣ ሰበብ ናይለ ወጃዕቱ። እሊ እንደ ኢገብእ ሕና ገበይ ረቢ ነጽብጠን። እኩይ ከም ሀላ፣ ለዝንየት እንዲኮን፣ እብ ክሽቦ እብ ሻፈጦት ግን ንክርዓ ኢንቀድርኒ። ማለት ለኢትከሸበየ ልጠለቀ ይሀለያኒ፣ ወክሹባት ለህለያ ልትአከበ ይሀለያኒ። ሐቆ ሐዜት እኮ እንደ ክሽብት ለህሌት መግል ለሎም ፈርሆ ለለው ግል ትበ ቀድር። ወሐቆመ ገበይ ረቢ፣ ካልኣይ ረቢ ለኸልቀዩ ትሕላይ ወለ። ረቢ ነፍዕ እንደ ቤለ ለኸልቀዩ፣ ሕና እንደ እንወርክዩ፣ ሕሳስ ግን ሕሰብ ዲቡ ብን። እግልሚ ነፍዕ እንደ ቤለ ኸልቀዩ። ካልኣይ ክሙ ናይነ ተብዓት ህታመ ንየት ባ። ለንየተ እግልሚ እላይ ወዲ ህሌነ። ንየተ በጥ ምን ገብእ፣ እብ ቃኑን፣ እብ ሸሪዓት፣ ወበ ናይለ ለበዳያን ለኦሮከ ነብዲኑ ለአጅዙ ትትነፈዕ ወእግል ትትሀደ ቀድር። ኢገብአተ ላኪን፣ ዲብ ብቆት ዲብ ነፍሰ ምን ሕማም እንደ እስተዴና፣ እስክ ሞት ለለአጀሬ ናፍዕ እንደ ቤልና እንደ እላይ እንደ እንወዴ፣ ገበይ ሻክፋም ሀሌና ብል ይበለ ቀድር። ለጠሃረት ለትበህለ ህየ። ዲብ ደያናት፣ እደ ሰብ ደያናት መሰለን ዲበ ስወር መርኡይኩም ዐልኮ። እትላ ከፎቱ ምን ቤልናሆም፣ ክምሰል ልብል ዲብ አክትበት ያላኒ። ዲብ ሕና ኤርትርያ ክልኤ ዲን ብና፣ እስላም ወክስታን ቱ። ዲብ ክልኢቱ ጠሃረት ለልትበህል ዲብ ዲን ክስታን አለቡ ወዲብ ዲን እስላም አለቡኒ። እምበል መደረት መስለሐት አለቡኒ። ተማም፣ እዘ ዲብ ቃኑን ለቀርበያ ሸርሕ ግና ጸናሕከ። ኦሮ ከልእለ ረአ ለአስእል ሀላ ዲብ ቃኑን እግል ለአቅርብ፣ አው ለስክ ቃኑን ምን ይበጽሕ ለፍሀምቱ ለዐቤ ኢኮን። ላኪን ለአዳም አክለ ረአ ህዬ ለአስእል ሀላ ለሐብር ሀላ። አዩ፣ ፍዕለን እዴ ዲባ ለቃኑን ኖሱ መን ወደይ ቤልነ ምን ገብእ ለሸዐብ ቱ። ሸዐብ ኖሱ ቱ። ውዛረት ዓፍየት ኢኮን ወደይ። ሕነ ውዛረት ዓፍየት ተአወላይ መሻርሕ አልኮ። ውዛረት ዓፍየት ሕነ ለድቁጣት ናይና ዲብ እምር እንዲኮን ዲብ ቃኑን ኢኮን። ለሸዐብ ላኪን መደረቱ እንደ አመረ ሐቆማ እብ ኢአምርማ ወደ ሀለ ምን ገብእ ሚቱ ዲበ ሕቁቅ ናይለ ወለት እንሰይት ለእጅሕፍ ሰበት ሀላ ለከሽባ ወለአክሸባ ወለረአ ወለጸብጣ እሎም ኩሎም ዲብ ቃኑን ቀርቦ። እግልሚ ቃኑን ዲብ እንደ ቀርቦ ሚቶም እግል እለ ወለት እንሰይት እለ ዲብ ሕቁቅ ናያ ለአጅሕፍ ሀሎ እንደ ቤለው ቶም ለቀርቦም ለለው። ወፍዕለን ኦሮ እንደ ልዘለም ርኤከ ምን ገብእ ትዘለም ህሌት በህለት እኳ። ህቶም ለዝልም ናያ ሰበት አበው ህዬ ዲብ ቃኑን ለቀርቦም ሀለው። ሐቆ ዘለምከ መሰለን ኦሮ አዳም ቀትለ ምን ገብእ፣ አዳም ዘብጠ ምን ገብእ፣ ምልተ ቀራመት ህሌት እሉ ወልትጸበጥ። እላመ ከም ቀትል ወከም ዘቢጥ እላይ ልትሐሰብ ለህሌት። ለሸዐብ እሊ እንደ አመረ እዴ ፍንግ ሞት ወሐዮት ለትገብእ ለህሌት ለሕትና እምና አው ለወለትና ህተ ክእነ ብቆት ግዲድ ዲረእታ ለሳድፍ ለህላ ለስእሎ ወብዕዳም ህዬ አስክ ለአምር ላላይ ወዴ፣ እብ ቃኑን ደፈር ላይ ወዴ። ላኪን ለቃኑን በኑ ሰበት ካፊ ኢኮን፣ ለአምር መደረቱ እንደ አመረ ለሸዐብ አስክ ቀደም ግል ሄር ሌጣት ልብላ። ወሰብ ለቃኑን ዲብ ፍዕል ላላውዕለ ህዬ አክል ኢልትዓወን ሀሎ። ፍዕለን፣ እስክ አደ ዲባ፣ አደ መሰለን ዲብ አቅሊምነ ዕሙመ ወዲበ ናይለ መዴርየት ላይ ወዴት ምግብ ገይ፣ እስክ ቀደም እንደ በዝሕ ገይሰለ እንዲኮን፣ እስክ ላይ ወዴ ሀለ። መሰለን፣ ኦሮት ክልኦት መ ይትረከብ፣ አደ መብዝሑ ለክሽቦ በጥረቅ ዲበ ልቀድረና። ለቀደም ከም ስኒን ላኪን፣ ቀደም ከም ሰነት ለርኩባም ለዐለው፣ ዲብ ቃኑን ሰበት ቀርበው፣ ለለእስትህሎም ለትበህለ ህዬ፣ እባ ናይለ ቃኑን ለትቀጽዐው ሀለው፣ ለትሰጀነው ሀለው። እዛ እትሊ ወቅት ላኪን መብዝሖም ለአዳም እኖሱ ሐድገዩ። ለበዲር ለጋብል ዐላ ዲብ ዐባይ ሳድፍ ሀለ እምብል እንዴ ኢኮን፣ ዲብ እለን ነኣይሽ ምን 5 ሰነት ወተሐት፣ ምን 15 ሰነት ወተሐት ለህለያ፣ እሊ ክሽቦ ሳድፍ የለን። ተማም፣ አዜ ዲብ ደንጎባ እግል ተሓልፋ ለተሐዘ ልእከት ምን ብከ፣ እብ ዓመት ዲብ ከለሶት አው አንሀዮት ናይ እሊ ክሽቦ ወሰላመት ናይ እማት ወአጀኒት ዲቡ ሚ ልእከት ብከ? እዚ መሰለን ብዝሕትመ ምን ኢትገብእ ልእከት ብዬ። ሚ ትቤልነ ምን ገብእ፣ ኩሉ ሸዐብ ኤረትርያ ጅህድ ወደ ምን ገብእ፣ እሊ ለእምና፣ ወለትና ሕትና፣ ወለትና እሲትና ሕትና ለእምነ ዲበ ጀረ ለህላ ብቆት ምን ሕማም እንደ እስተብዴና፣ እስክ ደረጀት ሞት ለበጽሕ ሀላ እግል ልብጠር ቀድር። ካስ ላኪን ዲብ መንግል ይበል፣ ላይወዴ እማት እግልሚ ምን ሰብ ወለዓል ዲባ ወለት ለጀረ ህተንተን ለአምራሁ ወሸባባት ህቶም ቶም ለለሀድል ሀለው። እግልሚ ለአምር ዲብ ምስል ሸባባት ሀለው። እብ ዲብ ለትፈናተ ድወል ለገብእ ለህላ ምስል እሊ ናይለ ተጥዊር ናይ ዓለም ለትገብእ ለህሌት ልርኡ ሀለው። እብ ክሽቦ መስለሐት ለረክበት ደውለት ከም ኢሀሌት ልርኡ ሀለው። ለትከሸበት እንደ ሀዳ ለከስባ ተብዓት አው ከማን ከም ኢሀለ ልርኡ ሀለው። ሰበት እሊ ለኩል ሸዐብ መጅህድ ሊደ እንደ እምብል ካስ ላኪን ዲብ እሎም ሸባባት ሕናን ለትከሸበት ኢተትሐዜናኒ ሐቆ እሊ ኩሉ መሻክል ሳድፍ ሀላ ሕድገተ ተሐይስ ለኢትከሸበት ግን ሂዴቱ ቤለው ምን ገብእ ረእስ ቀደም ግል ይህርር ቀድር። እኪት ለረአሄ ክመ እምብል ለህሌነ እለ እኪት ለትገብእ ለህሌት ትትረፍ ባ ፎእ እንደ ቤልነ ግን ንትረከብ ነ ቤለ ምን ገብእ ሸዐብ ምን ንኡሽ እስክ ዐቢሁ እግል ልትረፍ ቀድር። ወዑፊት እም ወዑፊት ወለት አንሰይት ህዬ እግል ተሀል ንቀድር። ዑፊት ወለት አንሰይት እም ህሌት ምን ገብእ ዑፊት ዕያል ግን ነአስስ እንቀድር ሰብ። ዝያድ እዘ ለምስለ ሸባብ ልትራከቦ ለመደርሲን ዲብ ድራሰት ለአጀኒት ምን ንእሾም ዲብ ለአሞሮ እግል ለዕበው ሰበት ቦም ዲብ መዳርስ ህዬ አክልአይ ወቀይ ነአወቂ ህሌን? ኖሶም ለሸባባት ዲብ መዳርስ ህለው፣ ዲብ ተክዊናት ናይ መሓብር ህለ እግሎም፣ ዲብ ለትፈናተ ህለ። ለአሳስ ምን ቤት እንደ አስተብዴከ ሸባባት ኩሎም ወለ መድረሰት። ዲብ መድረሰት ለትፈናተው መብዝሖ እግልሚ ዲብ ኤረትርየ ቤልነ ምን ገብእ፣ ዲብ መድረሰት ለኢደርስ ጅና ለባ፣ ለደርስ ጅና ለኢአለባ ዓልየት ያሌትኒ። ለልእከት ዲብ መዳርስ ተሄበ ምን ገብእ፣ ለጅና ኦሮካ ህም ምነ መድረሰት ለእኩብ ለዐላ ዲብ ቤት ትግል ለብጽሐ። ለልእካት እዜ ዲብ ውዛረት ዓፍየት እበ ለትቀደራ፣ ዲብ አይ እጅትማዓት፣ ዲብ ሀማድኤ ወሎም ለተሓድ እንሳእ ዲበ ለትፈናታ፣ ሸባባት ህዬ ሕነ ድድ ናይ ቀንጸው ምን ገብእ ሻብ፣ መንተ ለትከሸበት እላ ይበል። ኢነሐዘ ቤለ ምን ገብእ ህቶም ኢነሐዘ እንደ ልብሎ፣ ላዝም እንተ ለትከሸበት ለትትሐዜከ እግል ይበል ለቀድር ይህላ። እግልሚ ንየት ለላ ይወድ ህለል። ተማም፣ ሽክረን። ለሰዓትና ሰበት ተመት ኢኮን፣ አርእስ ለልትከለስ ኢኮን። መተቅብላትማ ተለፎናት ንትጸበር ዐልነ እተሰለው፣ ለሰዓት ላኪን ዲብ እላ ታመት ሰበት ህሌት እግል ነአትምማ። መንሱር አቡበከር ምን ሐጋት ነሐምደከ። ሓይሳም ወሓይሳት መተቅብለትና ናይ ዮም በርናምጅ ገለብ ደሐን ዲብ እላ እትመማም ህሌና። ሳምን ሓሪት ብዕድ ጽባጥ አስክ ንመጽእ ደሐን ወሰላመት እግል ክልና።